ມາພໍ້ກັນມື້ນີ້ຊ່ວງບ່າຍ ມາລາຍງານຄວາມຄືບໜ້າງານລົດໄຖດັດແປງເນາະ ຂອງຊ່າງຂຽວ. ລົດຄັນນີ້ເປັນຂອງພໍ່ສະໝັກ ຢູ່ທາງອຳເພີອາກາດອຳນວຍ ສະກົນນະຄອນ. ຕອນນີ້ກໍເອົາເຄື່ອງຂຶ້ນແລ້ວພີ່ນ້ອງ. ເຄື່ອງເພິ່ນເປັນເຄື່ອງ RT 90 ກະຍັງຖືວ່າເກົ່າເກັບຢູ່ພີ່ນ້ອງ. ສຽງຍັງນິ້ມໆຢູ່. ຕິດເຄື່ອງເບິ່ງຢູ່. ລົດຄັນນີ້ກະຄວາມກວ້າງກະ 110 ເຊັນພີ່ນ້ອງ ຄືເກົ່າລະ. ຄວາມກວ້າງຈາກຂ້າງລໍ້ທາງນີ້ໄປຫາຂ້າງລໍ້ທາງນັ້ນເນາະ. ຕອນນີ້ກະເຮັດລະບົບເບກ ລະບົບເກຍຮຽບຮ້ອຍແລ້ວພີ່ນ້ອງ. ແລ້ວກະເຮັດຄືເກົ່ານັ້ນລະ ເຮັດຄືເກົ່າຄູ່ຄັນພີ່ນ້ອງ ແບບນີ້ລະ ຄັນໃດກໍໄດ້ເນາະ. ກໍເປັນແບບສັບລົງ ພໍຢຽບມັນກໍຊິເບກ ສາຍພານກໍຊິຢ່ອນເນາະ ລົດກໍຊິຢຸດນະ. ມັນມີເບກຢູ່ນີ້ ຢູ່ຂ້າງຊ້າຍ ເບກກໍຢູ່ຂ້າງຊ້າຍ ຄາດກໍຢູ່ຂ້າງຊ້າຍ ມັນຢູ່ອັນດຽວກັນ. ມັນບໍ່ມີຄາດ ມັນມີແຕ່ເບກ. ຖ້າຢຽບລົງກໍຄືຢ່ອນສາຍພານ ຢ່ອນສາຍພານແລ້ວກໍຊິໄປດຶງເບກເນາະ ລະບົບມັນນະ. ບໍ່ຕ້ອງເຮັດຊັບເຮັດຊ້ອນດອກພີ່ນ້ອງ ບໍ່ຕ້ອງໄປໂຍງໄປທາງໃຕ້ ມັນງົງ. ເວລາມັນມີບັນຫາມີຫຍັງມາ ມັນແກ້ຍາກ. ເອົາຊະງ່າຍໆຊະ ແຮ່ງພໍ່ວງຫຼາຍ ແຮ່ງບັນຫາຫຼາຍພີ່ນ້ອງ. ນີ້ລະ ເຮັດໃຫ້ມັນໜ້ອຍທີ່ສຸດ ງ່າຍທີ່ສຸດ. ເຮັດລົດຊຸມນີ້ ຢ່າຊິໄປເຮັດພິດສະດານຫຼາຍ. ຊ່າງເຄີຍເຮັດຢູ່ດອກພີ່ນ້ອງ ພິດສະດານຂະໜາດ ລອດມາທາງໃຕ້ ໂຕຢຽບກໍເອົາມາໄວ້ທາງນອກ ເນຍ ເອົາມາໄວ້ທາງນອກ ແລ້ວກໍມາປາດໂຕນີ້ ເອົາ ກດ ຂຶ້ນມາ ເນຍ ເອົາມາຢຽບລົງ. ບາດນີ້ໃສ່ໂສ້ກໍເຄີຍໃສ່ ອັນຄັນແລກໆເລີຍວ່າຊັ້ນເຖາະ ຄັນທີ່ເປັນຂອງເຈົ້າຂອງນັ້ນລະ. ຕັດບຸນອຸ້ຍປຸ້ຍລະພີ່ນ້ອງ ຄັນທີແລກໆ ຄັນຫັດເຮັດເນາະ. ເວົ້າແລ້ວກໍຫຼາຍປີລະ 5 ປີ 6 ປີຜ່ານມາແລ້ວເນາະ. ເຮັດຮອດວິທີດຶງຂຶ້ນສາຍພານກໍເຮັດ ແບບຂົ່ມລົງກໍເຮັດ ແບບເຕະຂຶ້ນກໍເຮັດ ເຮັດມາເບິດຄູ່ແນວແລ້ວພີ່ນ້ອງ ບໍ່ລົງໂຕ. ມາເຮັດແບບນີ້ແລ້ວມັນລົງໂຕທີ່ສຸດນີ້ລະ. ກະເຮັດແບບນີ້ມາຕັ້ງແຕ່ຄັນແລກໆເລີຍເນາະ. ຄັນແລກມັນແກ້ໄປແກ້ມານັ້ນລະ ຄັນເຮັດແລກ ຄັນແລກໆ ຈົນມັນລົງໂຕແບບນີ້ ກໍເລີຍເຮັດແບບນີ້ມາເລີຍ ເພາະວ່າມັນໃຊ້ງ່າຍ ມັນເຫັນເນາະ. ຖ້າເຮົາຂົ່ມລົງ ເຮົາຕ້ອງຊື້ສາຍພານເສັ້ນລະ 400 500 ເດ້ພີ່ນ້ອງ ມັນຈັ່ງຊິບໍ່ແຕກ. ນີ້ ທ້ອງໝ່ອງນີ້ຍັງຊິບໍ່ແຕກເນາະ. ທຳມະຊາດຂອງມັນເປັນວົງກົມເນາະ ມັນເປັນວົງກົມ ເວລາແລ່ນກໍຕ້ອງເປັນວົງກົມເນາະ ເປັນກົມໆ. ມັນບໍ່ເປັນວົງກົມດອກ ມັນເປັນຊົງນີ້ນະ ເນຍ ຄັນມັນຂົ່ມລົງ. ແຕ່ວ່າການຂົ່ມລົງແບບນີ້ ມັນຊິມາຈັບມູເລ່ ທັງໜ້າທັງຫຼັງນີ້ ມັນຊິຈັບໄດ້ຫຼາຍ ນີ້ ມັນຊິມີແບບຈັບໄດ້ຫຼາຍ. ມັນກໍບໍ່ຈຳເປັນຕ້ອງເຮັດໃຫ້ສະປຣິງມັນເຄັ່ງແມ່ນບໍ່ລະ ເນຍ ມັນຊິຈັບໄດ້ຫຼາຍ ເນຍ. ແຕ່ວ່າມັນມາແພ້ສາຍພານເຮົາ ເນຍ ມັນຊິມາແຕກ ແຕກນີ້ລະ ແຖວໆນີ້ລະ. ໃຊ້ໄປນີ້ໄຖນາບໍ່ໄດ້ ເພາະໄລ່ຊ່າງເຄີຍເຮັດຢູ່ ເອົາແບບຂົ່ມລົງເນາະ ແບບຂົ່ມລົງປັບ ແຮງດີຂະໜາດ ເພາະວ່າມັນຈັບໄດ້ຫຼາຍ ແຕ່ວ່າສາຍພານມັນແຕກ. ໄຖນາໄດ້ໄລ່ສອງໄລ່ ແລ່ນໄປຊື້ສາຍພານ ໄຖໄດ້ໄລ່ສອງໄລ່ ແລ່ນໄປຊື້ສາຍພານ ນີ້ລະ ກໍເລີຍມາແກ້ແບບນີ້. ກັບແມ້ແຕ່ລົດກ່ຽວເຂົ້າເລີຍພີ່ນ້ອງ ລົດກ່ຽວເຂົ້ານ້ອຍ ຊ່າງ ມັນຊິ ລົດກ່ຽວເຂົ້າ ຜູ້ໃດເຄີຍໃຊ້ລົດກ່ຽວເຂົ້ານ້ອຍ ສາຍພານມັນຊິເປັນແບບຄືເລກ 8 ເນາະ. ກະຊ່າງກະແກ້ເຮັດວິທີນີ້ເບິດຄັນເນາະ ລົດໄຖນ້ອຍ ໂອ້ຍ ລົດກ່ຽວເຂົ້ານ້ອຍ ຊ່າງ ຄັນຜູ້ໃດເຄີຍມາເຫັນກະຊິເຫັນຢູ່ດອກນະ. ກ່ຽວເຂົ້າໄປໄດ້ສີ່ສອບຫ້າສອບ ສາຍພານຂາດ ສີ່ສອບຫ້າສອບ ສາຍພານຂາດ ຊ່າງກໍເລີຍມາແກ້ລະບົບເບິດເລີຍ ລະບົບສາຍພານມັນໃຫ້ມັນເປັນລະບົບແບບນີ້ເລີຍ ເນຍ ລະບົບແບບອີແຕັກແບບນີ້. ເທົ່າຢ່ານີ້ບໍ່ທັນໄດ້ປ່ຽນສາຍພານຢູ່ພີ່ນ້ອງ ໂອ້ຍ ດີຂະໜາດເລີຍ. ໃຊ້ປີແລກໆ ແລ່ນຊື້ແຕ່ສາຍພານເບິດມື້ເວັນນີ້ ໂອ້ຍ ມັນຊິໄຫວແບບນີ້ ສະເພາະເຂົາຂາຍຖິ້ມມາເດິກເນາະ. ຊ່າງຄິດວ່າລົດກ່ຽວເຂົ້ານ້ອຍເນາະ ກໍເລີຍມາແກ້ໃຫ້ມັນເປັນລະບົບແບບນີ້ເນາະ. ດຽວນີ້ລົດໄຖນ້ອຍກໍດັດແປງ ໂອ້ຍ ລົດກ່ຽວເຂົ້ານ້ອຍກໍດັດແປງໂຄງສ້າງ ຜູ້ໃດເຄີຍມາກໍຊິເຫັນຢູ່ດອກ ເຮັດລະບົບນີ້ເບິດ ເພາະວ່າສາຍພານມັນຊິທົນກວ່າເນາະພີ່ນ້ອງເນາະ ມັນບໍ່ໄດ້ປ່ຽນດູ. ກ້ອງມັນຄືເປັນສັ່ນໆ ມັນບໍ່ຄ່ອຍໄປນຳເວລາເຮົາແຍກໄປເດີພີ່ນ້ອງ ຂໍອະໄພຫຼາຍໆ ໂທລະສັບມືຖືລາຄາຖືກ. ດຽວກໍຊິມາເກັບງານ ໂຕນີ້ເຫຼືອຕັ້ງແຕ່ໂຕຊອຍລ້ຽວ ດຽວຊິໃສ່ໂຕຊອຍລ້ຽວໃຫ້ ມາເບິ່ງທາງຫຼັງ ໂຕໃສ່ຊອງຜານກະໃສ່ແລ້ວ ໂຕນີ້ໃສ່ເປັນບູດໃຫຍ່ເລີຍ ເພາະວ່າຂອງພໍ່ສະໝັກເພິ່ນ ມັນເປັນ ຂອງເພິ່ນເອົາມານີ້ມັນເປັນໄອ້ຜານຄອງ 11 ເນາະ ຜານຄອງ 11 ມັນບໍ່ມີໄອ້ໂຕນີ້ຄືໝູ່ ມັນຊິບໍ່ມີໂຕໄອ້ສອດສະຫຼັກຄືໝູ່ ລະຊ່າງກໍເລີຍເຮັດເອົາ ເອົາບູດມາເຮັດເລີຍ ເອົາບູດນິ້ວໜຶ່ງມາເຮັດເລີຍ ມັນຊິບໍ່ມີໜຶ່ງ ສອງ ສາມ ສີ່ ເນາະພີ່ນ້ອງ ລະຊ່າງກໍຊິເຮັດມາດຕະຖານຄືຮູທີສອງ ລະມັນຢູ່ສ່ຳນີ້ລະ ເຮັດທັງສອງຂ້າງ. ໂຕນີ້ກະຄືເຄີຍບອກແລ້ວພີ່ນ້ອງ ໄລຍະຍາວມັນ 30 ເຊັນນັ້ນລະ ໂຕນີ້ 20 ເຊັນ ເອົາງ່າຍໆ ອຸ້ຍ ຄືບເທົ່ານີ້ນີ້ລະ ແກນກາງ ລະຮູໂຕນີ້ຈັບໄລຍະໃດກໍຈັບສຸດນີ້ລະ ງ່າຍໆ ນີ້ຕັດອອກຈາກຮູໂຕນີ້ ນີ້ຮູທີ່ມັນຂັນຊອງຜານນີ້ລະ ໂຕນີ້ກໍຈໍ ແລ້ວກໍໃສ່ບູດທັງສອງຂ້າງ ສະຫຼັກໃສ່ ແລ້ວກໍມາຕັດໂຕນີ້ເປັນງ່າມ ຄືໜັງສະຕິກນີ້ ແລ້ວກໍໃສ່ເຂົ້າໄປກໍເຊື່ອມເນາະ. ໂຕນີ້ມັນເຫຼັກເພົານິ້ວໜຶ່ງ ຊ່າງວ່າໃສ່ຮອດຫຼານພຸ້ນລະພີ່ນ້ອງ ຈົນຫຼານບວດພຸ້ນລະ ກໍຈັກຊິຂາດບໍ່ຂາດໂຕນີ້ເນາະ. ເບກນີ້ກໍເປັນເບກສາຍພານພີ່ນ້ອງ ຄັນຜູ້ໃດເຮັດສາຍພານໂຕນີ້ຂາດ ໂທມາບອກເດີພີ່ນ້ອງເດີ ເບກນີ້ ຜູ້ໃດເຮັດຂາດແລ້ວ ໂຕນີ້ຂາດແລ້ວກໍໄປຂໍເອົາເດີພີ່ນ້ອງເດີ ໄປຂໍເອົານຳຜູ້ໃດເຂົາຖ່າຍຖິ້ມ. ດຽວໂຕນີ້ບໍ່ຕ້ອງໄປຫາຊື້ດອກ ເຂົາບໍ່ແພງດອກ ໂຕທີ່ມັນຫຼຸຍແລ້ວ. ແຕ່ວ່າຜູ້ໃດຂາດກໍໂທ ຜູ້ໃດຂາດແລ້ວເຄີຍເອົາ ເຮັດນຳຊ່າງໄປ 5 ປີ 6 ປີຄືນຫຼັງ ກໍຜູ້ໃດເຄີຍຂາດກໍໂທມາບອກເດີພີ່ນ້ອງເດີ ລະຊິໄດ້ເກັບສະຖິຕິໄວ້ນັ້ນນະ. ແຕ່ວ່າໂຕນີ້ກະຊ່າງເຄີຍໃຊ້ມາ 3 ປີ 4 ປີ ບໍ່ທັນໄດ້ປ່ຽນຢູ່ພີ່ນ້ອງ ໂຕຈັ່ງຊີ້ນີ້ເນາະ ຍີ່ຫໍ້ນີ້ລະ ທີ່ໃຊ້ຢູ່ປະຈຳ ມັນຊິມີສອງຍີ່ຫໍ້ທີ່ຊ່າງໃຊ້ເນາະ. ນະ ໂຕນີ້ກໍເອົາເຫຼັກນິ້ວໜຶ່ງ ເຫຼັກກົມນິ້ວໜຶ່ງ ຊິໜາໆ ເອົາມາເຈາະຮູ ລະກະເອົານັອດໂຕແມ່ມັນມາເຊື່ອມໃສ່ນີ້ ລະກະເອົານັອດເບີ 21 ນີ້ ຕອນເຊື່ອມລະວັງເດີພີ່ນ້ອງເດີ ຢ່າຊິມັນທະລຸປຸດເຂົ້າໄປເດ້ ຄັນປຸດເຂົ້າໄປມັນຊິໄປຖືກກັນ ອາກໃສ່ກັນກັບໂຕນີ້ ໂຕຜູ້ຂອງເບີ 21 ນີ້ ໝູນບໍ່ອອກເລີຍເດ້ ແໜ້ນອິງຕິງເດ້ ລະວັງດີໆ. ຄັນເປັນຜູ້ໃດຫັດເຮັດວ່າ ເນຍ ຊ່າງເຄີຍພາດມາຫຼາຍແລ້ວ ກວ່າຊິຮູ້ ບໍ່ຢາກໃຫ້ພີ່ນ້ອງພາດ ຄັນພາດແລ້ວກໍໄດ້ໄປເຮັດໃໝ່ເນາະ. ໂຕນີ້ກໍໃສ່ເຫຼັກເພົາ ເຫຼັກເພົາຫົກຫຸນພີ່ນ້ອງ ຊິໃສ່ນິ້ວໜຶ່ງໄດ້ບໍ່ຊ່າງ ແລ້ວແຕ່ເຈົ້າ ແຕ່ວ່າຊ່າງວ່າມັນໃຫຍ່ເກີນໄປ ໃສ່ເຫຼັກອັນອື່ນ ເຫຼັກເສັ້ນ ເຫຼັກຫຍັງນີ້ ມັນ ເວລາເຮົາເບກຊິອ່ອນໄປເລີຍເດ້ພີ່ນ້ອງ ອ່ອນເລີຍ ໂຕນີ້ຊິງໍຂຶ້ນມາເລີຍ ເວລາເຮົາຢຽບເບກ. ໃສ່ເຫຼັກເພົາຫົກຫຸນນີ້ມັນຊິແຂງ ຜູ້ໃດເຮັດໃຫ້ເຫຼັກເພົານີ້ຈໍໆ ສ່ຳນີ້ເນາະ ໄລຍະ 11 ເຊັນນີ້ ເຮັດໃຫ້ມັນງໍໄດ້ກໍຖືວ່າເກັ່ງແລ້ວພີ່ນ້ອງ. ນັ້ນລະ ແລ້ວກໍເຮົາ ເວລາກ່ອນເຊື່ອມເຮົາກໍເຮັດໃຫ້ປາຍມັນຊິແຫຼມໆ ເນາະ ຄືຝົນສໍຫີນຂຽນກະດານສະໄໝອັນຊ່າງຂຽວຢູ່ ປ.1 ແລ້ວກໍເອົາມາຈິ້ມນີ້ກໍເຊື່ອມມັນເຕັມເດີພີ່ນ້ອງ. ການຕໍ່ເຫຼັກຊຸມນີ້ມັນຕ້ອງເຮັດໃຫ້ຫົວມັນເປັນຄືດິນສໍນີ້ພີ່ນ້ອງ ເອົາຫົວມັນຈິ້ມກັນແລ້ວຈຶ່ງເຊື່ອມ. ຖ້າຕັດປຸດໃສ່ກັນແລ້ວກໍເອົາໄປເຊື່ອມໂລດນີ້ບໍ່ຢູ່ ມັນໄລຍະອາການອັນນີ້ມັນໜ້ອຍເນາະ ມັນຕ້ອງມີໄລຍະ ມີຊ່ອງຂອງມັນ ມັນຈຶ່ງເຊື່ອມຢູ່ເນາະ. ຊິໄປຕັດປຸດ ເອົາໄປຈິ້ມປັບໃຫ້ມັນແຈບໆ ແລ້ວມາເຊື່ອມໃສ່ຂອບໆ ບໍ່ຢູ່ເດ້ພີ່ນ້ອງ ໂດນເຕີບກໍຂາດເນາະ. ນະ ເທັກນິກງ່າຍໆ ກໍຮູ້ກັນຢູ່ດອກ ເວົ້າໄປລະກະໄດ້ ກໍເວົ້າໄປຊັ້ນລະ. ບັນຫາຍັງບໍ່ທັນມີຜູ້ໃດຮູ້ເນາະ ກະສ່ວນໃຫຍ່ກະຊິຮູ້ກັນແລ້ວລະ. ນີ້ລະ ໂຕນີ້ກະເຈຍ ຂ້າງບົນນີ້ກະເຮັດໃຫ້ມັນຍາວກວ່າທາງລ່າງນິ້ວໜຶ່ງລະ. ຄັນໂຕນີ້ເຮັດ 4 ນິ້ວ ກະໂຕທາງເທິງກະຕ້ອງ 5 ນິ້ວ. ເປັນຫຍັງຄືເຮັດທໍ່ກັນບໍ່ໄດ້ບໍ່ຊ່າງ? ໄດ້ຢູ່ ມັນກວ້າງ ພີ່ນ້ອງ ມັນກວ້າງ ມັນກວ້າງໂພດ ຊ່າງວ່າ ເຮັດເທິງໆມັນຍາວກວ່ານິດໜຶ່ງເນາະ. ຖ້າຜູ້ໃດໃສ່ສະເຕີກໍຕ້ອງ ສະເຕີໂຕນີ້ 13 ເທິງໆກໍຕ້ອງ 14 15 ໄປຊັ້ນ ປະມານນີ້ແຫຼະ. ຢ່າຊິໃສ່ເພີເວີພີ້ເດີ ໃສ່ສະເຕີ 38 39 ມັນເຂົ້າເກຍຍາກແທ້ເດີພີ່ນ້ອງເດີ. ຜູ້ໃດເຮັດສະເຕີເດີ ເບິ່ງໄວ້ເດີ. ເອົາທາງໃຕ້ 13 14 ກໍໄດ້ 14 ຟັນ ທາງເທິງ ທາງໜ້ານີ້ກໍເປັນ 15 ຟັນ 16 ຟັນກໍໄດ້. ມັນບໍ່ໄດ້ກ່ຽວກັນກັບຍີ່ຫໍ້ດອກ ອັນສະເຕີນັ້ນ. ຖ້າຜູ້ໃດເຮັດສະເຕີວ່າ ຜູ້ໃດເຮັດແບບນີ້ແລ້ວວ່າມັນບໍ່ດີ ມັນບໍ່ຖະໜັດ ກໍແລ້ວແຕ່ຊິເຮັດເນາະ. ກະແຂນກາງ ແຂນກາງເອົາຈັ່ງນີ້ລະ ຄືເຄີຍວ່ານີ້ລະພີ່ນ້ອງ ຄືເຄີຍບອກ. ອັນນີ້ທົບທວນຊື່ໆ ທົບທວນບົດຮຽນກ່ອນສອບເນາະ. ຕົວທີ່ 30 ເຊັນ ເນຍ ຕົວນີ້ ນີ້ລະ ຊ່າງວ່າຢາກໃຫ້ຫາຕົວນີ້ມານຳເນາະ. ພໍສະໝັກນີ້ເພິ່ນຫາມາບໍ່ໄດ້ ມັນບໍ່ມີ ເພິ່ນວ່າ ເພິ່ນໄປຊື້ລົດມາກໍບໍ່ຈັກ ເພິ່ນວ່າມັນບໍ່ມີມາ. ໄອ້ຕົວຊອງຕໍ່ ຕົວຊອງຜານທີ່ມັນເຂົ້າຂ້າງກັນແທ້ເນາະພີ່ນ້ອງເນາະ. ກະອັນເກົ່າມັນຊິມີມາສ່ຳນີ້ ນີ້ເນາະ ມີມາສ່ຳນີ້ໜຶ່ງພີ່ນ້ອງ. ເວລາເຮົາເຮັດຫູຕົວນີ້ເຮັດບໍ່ໄດ້ນີ້ລະ ຊ່າງກໍເລີຍວ່າໃຫ້ຫາຕົວນີ້ມານຳ ຫາຕົວຕໍ່ມັນນີ້ມານຳ. ຂອງພໍ່ສະໝັກນີ້ມັນບໍ່ມີ ນີ້ມັນບໍ່ມີມາເນາະ ເພິ່ນຫາມາບໍ່ໄດ້. ຊ່າງກໍເລີຍເອົາຂອງເກົ່າທີ່ມັນເຫຼືອຈາກຂອງພີ່ນ້ອງຫຼາຍໆທ່ານນັ້ນລະ ທີ່ມັນເຫຼືອ ມັນເຫຼືອຢູ່ປະມານນີ້ລະ ຄືບໜຶ່ງນີ້ລະ. ບາງທ່ານກໍຊິບໍ່ເຫຼືອພໍຄືບ ບາງທ່ານກໍເຫຼືອສ່ຳນີ້. ຄັນບໍ່ມີມາ ຊ່າງກໍຊິເອົາສ່ຳນີ້ລະພີ່ນ້ອງ ຕໍ່ເອົາ ນັ້ນລະ ຕໍ່ໃຫ້ເອົາ. ເພາະວ່າຄັນເຮົາໄປຊື້ຊອງນີ້ມາ ມັນປະມານ 300 400 ພຸ້ນເດ້ນີ້ພີ່ນ້ອງ. ເນຍ ຕົວນີ້ ກໍເລີຍບໍ່ຈຳເປັນ ກໍຖ້າມີມາກໍຖືມານຳເນາະ. ລະຄັນຖ້າບໍ່ມີ ຫາບໍ່ໄດ້ອີ່ຫຼີ ກໍບໍ່ຕ້ອງໄປຊື້ດອກ ດຽວຊ່າງຊິຫາໃຫ້ ມັນກໍພໍໄດ້ຢູ່ເນາະ. ຖ້າບໍ່ມີ ຖ້າເບິດອີ່ຫຼີ ຊ່າງກໍຊິເຮັດສັ້ນໆໃຫ້ນັ້ນລະ ບໍ່ຍາກດອກເນາະ. ກະເຮັດຄລິບນີ້ແລ້ວກໍຊິໄປຫາກິນເຂົ້າສວຍເດີພີ່ນ້ອງ. ມັນບ່າຍແລ້ວເນາະ ບ່າຍ 2 ບ່າຍ 3 ລະ ດຽວຊິໄປຫາກິນເຂົ້າສວຍກ່ອນ. ນັ້ນລະ ເຂົ້າສວຍຊ່າງມັນກໍເປັນຊ່ວງບ່າຍ 2 ບ່າຍ 3 ລາງມື້ຍາກຫຼາຍກໍ 5 ໂມງແລງພີ່ນ້ອງ ຈັ່ງໄດ້ກິນເຂົ້າແລງ ເອີຍ ຈັ່ງໄດ້ກິນເຂົ້າສວຍ. ນັ້ນລະ ເຂົ້າສວຍ ຄືເຂົ້າທ່ຽງນີ້ລະ ບ້ານເຮົາເອີ້ນ ແຕ່ວ່າຊ່າງນີ້ເອີ້ນວ່າເຂົ້າບ່າຍລະ. ກິນສອງຄາບ ກິນສອງມື້ ຄາບທີແລກກະ 3 ໂມງເຊົ້າ 4 ໂມງເຊົ້າ ກະຄາບທີສອງກະພຸ້ນລະ ບ່າຍ 2 ບ່າຍ 3 ບ່າຍ 4 ບ່າຍ 5 ແລ້ວ ແລ້ວຕັ້ງແຕ່ຊິມີໂອກາດເນາະ. ຍາກຢູ່ ກະເລັ່ງໃຫ້ຢູ່ ຄັນພໍ່ເບິ່ງຢູ່ກະໄດ້ເນາະ ກະຄືຊິທັນຢູ່ດອກ ວັນທີ 5 ທີ 6 ນີ້. ມື້ນີ້ກະຊິມາເຮັດອັນນີ້ເອົາຕໍ່ບາດ ໂຕແຂນຍົກມັນ ແຂນຍົກມັນນີ້ກໍເອົາຫາງມັນລະເຮັດ. ແຕ່ຂອງພໍ່ນີ້ກໍຊິໄດ້ງາມແດ່ຢູ່ ເພາະວ່າຂອງເພິ່ນມັນບໍ່ເປັນສະໜິມເລີຍ. ນີ້ໃຫ້ເບິ່ງ ຫາງຂອງເພິ່ນມັນຍັງໃສໆຢູ່ ບໍ່ເປັນສະໜິມເລີຍນະ ກໍເພິ່ນກໍຊິໄດ້ດີຢູ່. ຖ້າມັນເປັນສະໜິມຊ່າງກໍຂັດອອກ ຂັດອອກກໍ ມັນກໍຊິຍັງມີຮອຍມີຫຍັງຢູ່ ກະໄດ້ຄືເກົ່ານັ້ນລະ. ແຕ່ວ່າຂອງພໍ່ນີ້ມັນເປັນອັນນີ້ມາເລີຍ ຍັງໃສໆຢູ່ເນາະ ກໍຊິໄດ້ ຊິງາມໆແດ່ຢູ່ນະ. ກະສຳລັບ 2 ຄິວນີ້ກະຍັງຢູ່ຄືເກົ່າຢູ່ເດີນະ ຍັງຢູ່ສ່ຳນີ້ລະ ບໍ່ທັນໄດ້ເຮັດ. ຊິມາເລັ່ງໃຫ້ພໍ່ສະໝັກຊະກ່ອນ. ນັ້ນລະ ຂອງພີ່ນ້ອງທາງບ້ານຮ່ອງຄາເນາະ ທາງຍະໂສກະຍັງຢູ່ຫັ້ນຢູ່. ດຽວຊິເລັ່ງໃຫ້ພໍ່ສະໝັກຊະກ່ອນ. ແຕ່ວ່າຊຸດດຸມໜາມັນນີ້ເຮັດໃຫ້ລະລະ ຂອງພໍ່ທາງອຳເພີໂພນຊາຍເນາະ ນີ້ຢູ່ນີ້ລະ ເພິ່ນນຳລໍ້ມາເອງ ແຕ່ວ່າອັນນີ້ຊ່າງເຮັດໃຫ້ແລ້ວ. ດຽວກໍຍັງແຕ່ຊິປະກອບຄານໜ້າເນາະ. ເອົາລະ ກ່ອນຊິຈົບຄລິບກໍຝາກແດ່ຈັກໜ່ອຍເດີພີ່ນ້ອງເດີ ສຳລັບພີ່ນ້ອງທີ່ເພິ່ນສົນໃຈລົດໄຖດັດແປງເນາະ ໂທເຂົ້າມາຖາມຊ່າງຄູ່ມື້ໂລດ ຫຼາຍໆສາຍ ມື້ລະຫຼາຍໆສາຍ ພີ່ນ້ອງເພິ່ນຖາມກໍຄວາມເກົ່ານັ້ນລະວ່າ ຊ່າງຂຽວວ່າຊັ້ນ ຍັງລົດເຈົ້າຍັງຢູ່ບໍ່ວ່າຊັ້ນ ລົດເຈົ້າເຮັດໄວ້ຖ້າຂາຍ. ກໍບໍ່ຍັງເດ້ພີ່ນ້ອງເດີ ເບິດແລ້ວ ບໍ່ມີແລ້ວ ລົດຊິໃຊ້ເຈົ້າຂອງກໍບໍ່ມີຢູ່ດຽວນີ້ເນາະ. ກະຖ້າລະພີ່ນ້ອງ ນີ້ລະ ຍັງຢູ່ສອງໂຄງ ລະໂຄງນັ້ນເຮັດໄດ້ສ່ຳນັ້ນລະ ກັບໂຄງນີ້ລະ. ກະຄັນທີ່ຊ່າງຊື້ມາທີ່ເພິ່ນເຮັດບໍ່ສຳເລັດນັ້ນ ກະລົງຄລິບໃນຄລິບສັ້ນຢູ່ ແຕ່ວ່າມັນບໍ່ທັນໄດ້ມີ ມັນບໍ່ທັນໄດ້ມີອັນໄຖນັ້ນນະ ບໍ່ທັນໄດ້ເຮັດຜານ ກະຂັບໄດ້ແລ້ວລະ ຂັບເອົາໄປແກ່ຫຍ້າໄດ້ແລ້ວເນາະ. ກະຜູ້ໃດມາຫຼິ້ນນຳ ຜູ້ໃດຊິເອົາລົດມາເຮັດບາດນີ້ ກະຊິໄດ້ຂັບຄັນນັ້ນຢູ່ດອກ ຂັບຊື່ໆ ພີ່ນ້ອງ ມັນບໍ່ທັນໄດ້ເຮັດຜານໃຫ້ເນາະ. ນັ້ນລະ ກະຖ້າຊ່າງມີເວລາກະຈັ່ງຊິໄດ້ເຮັດເດີພີ່ນ້ອງເດີ ຈັ່ງຊິໄດ້ເຮັດຂາຍເນາະ. ແຕ່ວ່າຊ່ວງນີ້ມັນຍັງທັນໄດ້ມີເວລາເນາະ. ກະຂອບຄຸນຫຼາຍໆທີ່ສົນໃຈເນາະ. ມີຜູ້ສົນໃຈກະດີກວ່າບໍ່ມີຜູ້ສົນໃຈລະພີ່ນ້ອງ. ກະໃຈເຢັນໆ ຖ້າໃຜມີລົດຢູ່ກະເອົາມາເຮັດເອງພີ່ນ້ອງ ມັນຈັ່ງບໍ່ໄດ້ຈ່າຍເງິນຫຼາຍເນາະ. ໄດ້ເຄື່ອງເຮົາ ໄດ້ໂຄງເຮົາເນາະ. ກະບາງທ່ານເພິ່ນກະບໍ່ເຄີຍໃຊ້ຮອດລົດອີແຕັກ ກະຢາກໄດ້ລະພີ່ນ້ອງ ກະສຶກສາດີໆເດີພີ່ນ້ອງເດີ. ຄັນແມ່ນຜູ້ໃດບໍ່ເຄີຍໃຊ້ອີແຕັກເນາະ ກະເອົາໄປແລ້ວກະຊິ ມັນບໍ່ຄືລົດບັງຄັບວິທະຍຸເດີພີ່ນ້ອງເດີ ມັນຕ້ອງໄດ້ໃຊ້ກຳລັງໃຊ້ແຮງແດ່ເນາະ. ຖ້າກຳລັງບໍ່ໄຫວກະບໍ່ຕ້ອງເຮັດພີ່ນ້ອງ ມັນເສຍເງິນຊື່ໆ ເອົາງ່າຍໆຊະ. ເຫັນຜູ້ເພິ່ນໃຊ້ ເພິ່ນໃຊ້ດີໆ ແລ່ນດົງໆຢູ່ ກະໃຫ້ຖາມເພິ່ນສາກ່ອນ ສຶກສາດີໆ ເພາະວ່າເພິ່ນອາດຊິຊິນແລ້ວເນາະ. ຄືຈັ່ງພໍ່ປ່ຽນນີ້ ຄັນໄປເຫັນເພິ່ນຂັບແລ່ນດົງໆຢູ່ກະ ອັນນັ້ນເພາະວ່າພໍ່ປ່ຽນເພິ່ນຊິນແລ້ວເດີພີ່ນ້ອງເດີ. ນັ້ນລະ ກະຫຼາຍໆທ່ານນັ້ນລະ ກະໂທເຂົ້າມາຢູ່ຫຼາຍທ່ານຢູ່ວ່າ ໄປເບິ່ງແລ້ວ ຂ້ອຍເຫັນແລ້ວເດ້ ຊ່າງເຈົ້າເຮັດແລ້ວ ນຳຜູ້ນັ້ນຜູ້ນີ້ ນຳພໍ່ເຕ້ຍ ຂ້ອຍກະໄປເຫັນແລ້ວວ່າຊັ້ນ. ກະເພິ່ນກະຂັບ ຂ້ອຍກະເປັນຕາເຮັດໄດ້ຢູ່ ກະເບິ່ງດີໆ ພີ່ນ້ອງ ເບິ່ງກຳລັງເຮົານຳ ເບິ່ງອາຍຸເຮົານຳພ້ອມນັ້ນລະ. ກະຖ້າມັນບໍ່ໄຫວອີ່ຫຼີ ກະຊິໄດ້ເສຍເງິນຖິ້ມຊື່ໆເດີພີ່ນ້ອງເດີ. ເຮັດໄປແລ້ວລົດແນວນີ້ມັນຂາຍຍາກຫັ້ນລະພີ່ນ້ອງ. ຄັນຊິເຮັດແລ້ວ ເຮັດແລ້ວໃຊ້ໄປແລ້ວ ເຈົ້າຂອງກຳລັງບໍ່ເຖິງ ມັນກະຊິຢາກຂາຍຈັ່ງຊັ້ນຈັ່ງຊີ້ ມັນກະຂາຍຍາກເດ້ພີ່ນ້ອງເດີ. ຝາກເຕືອນໄວ້ແດ່ ໃຫ້ມັນມັກອີ່ຫຼີພີ່ນ້ອງ ມັກອີ່ຫຼີ ໃຈມັກອີ່ຫຼີຈັ່ງເຮັດລົດແບບນີ້ເນາະ. ລະຖາມວ່າລົດຕົ້ນທຶນໄດ້ຫຼາຍບໍ່? ໄດ້ຫຼາຍ. ຊ່າງວ່າມັນລົດຕົ້ນທຶນໄດ້ແບບເກີນ 80% ນະພີ່ນ້ອງ ລົດຕົ້ນທຶນການຜະລິດຂອງເຮົາໄດ້ຫຼາຍເນາະ. ແລ້ວກະຜູ້ໃດເຄີຍໃຊ້ອີແຕັກ ກໍຊ່າງຊິວ່າຜູ້ໃດເຄີຍ ຢາກໃຫ້ຜູ້ໃດເຄີຍໃຊ້ອີແຕັກມາເຮັດເນາະ ກະເພາະວ່າມັນຊິຮູ້ສຶກວ່າເບົາກວ່າອີແຕັກຍ່າງຕາມຫຼາຍເນາະ ສຳບາຍກວ່າລົດອີແຕັກຍ່າງຕາມຫຼາຍ. ຖ້າຜູ້ໃດບໍ່ເຄີຍໃຊ້ຮອດລົດອີແຕັກຍ່າງຕາມນັ້ນ ຢ່າຊິມາເຮັດເດີພີ່ນ້ອງເດີ. ຢ່າຊິເຫັນເຂົາເຈົ້າເຮັດ ເຫັນຜູ້ນັ້ນເຮັດວ່າມັນດີມັນຫຍັງ ຢ່າຊິໄປຕາມເຂົາເຈົ້າເນາະ. ຢາກໃຫ້ຜູ້ເພິ່ນເຄີຍໃຊ້ອີແຕັກອີ່ຫຼີນັ້ນລະ ມັນຈັ່ງຊິເຫັນຄວາມແຕກຕ່າງ. ຜູ້ໃດບໍ່ເຄີຍໃຊ້ນີ້ ບໍ່ຮູ້ຈັກຄວາມແຕກຕ່າງເລີຍພີ່ນ້ອງເດີເນາະ. ລະກະຝາກໄວ້ພີ່ນ້ອງ ອາດຊິເປັນການເວົ້າຫຼາຍ ນ້ຳຖ້ວມທົ່ງແດ່ຈັກໜ່ອຍເນາະ. ກະຄືເກົ່າລະພີ່ນ້ອງ ຜິດພາດປະການໃດກະ ຄວາມເວົ້າຄວາມຈາທີ່ບໍ່ເຂົ້າຫູປານໃດ ທີ່ບາງທີຊ່າງກະອາດຊິເວົ້າຈວດໆຈາດໆໄປແດ່ ກະມັນເປັນນິໄສເນາະພີ່ນ້ອງເນາະ ມັນເປັນສັນດານນັ້ນລະ ຂອງແຕ່ລະຄົນເນາະ ມັນກະແກ້ຍາກເນາະ. ຊ່າງກະຢາກພະຍາຍາມເວົ້າມ່ວນເວົ້າຫຍັງຄືໝູ່ຄືກັນນັ້ນລະ ແຕ່ວ່າມັນເວົ້າໄດ້ຄາວດຽວພີ່ນ້ອງ ມັນກະມາຄືເກົ່ານັ້ນລະ ແນວຄົນມັນຊົງນີ້ເນາະ. ນັ້ນລະ ເອົາຕັ້ງແຕ່ຄວາມຈິງໃຈມາຝາກກັນ ຮັກສາແຕ່ຄຳເວົ້າເຈົ້າຂອງ ເວົ້າແລ້ວເຮັດເນາະ. ຊ່າງຂຽວຮັບຜິດຊອບຄຳເວົ້າ ຮັບຜິດຊອບຄຳເວົ້າຄຳຈາເຈົ້າຂອງຕະຫຼອດເນາະພີ່ນ້ອງເນາະ. ກະຂອບຄຸນຫຼາຍໆທີ່ຮັບຊົມມາຮອດຈົນຕອນສຸດທ້າຍເນາະ ກະຊິ 20 ນາທີແລ້ວ ກະຈັ່ງພໍ້ກັນຄລິບໜ້າ.